ܟܬܝܒܬܐ ܬܠܝܬܝܬܐ، ܦܣܘܩܐ ܩܕܡܝܐ. ܚܝܠܐ ܡܬܪܨܝ ܫܛܚܐ ܕܐܪܥܐ. ܐܝܬܠܢ ܚܕܟܡܐ ܚܝܠܐ ܬܪܨܝ ܠܗ ܫܛܚܐ ܕܐܪܥܐ. ܡܬܚܐ ܡܠܝܘܢ̈ܐ ܫܢ̈ܐ ܓܪܒ ܢܗܪܐ ܛܒܩܝ ܟܐܦܝܐ ܚܕ ܒܬܪ ܐܚܪܢܐ. ܬܘܪܨ ܠܗ ܪܗܘܠܐ ܥܡܘܩܐ ܘܛܥܢܝ ܦܘܚܐ ܘܪܡܠܐ ܬܪܦܝ ܠܗ ܓܘ ܫܘܦܐ ܐܚܪܢܐ. ܬܪܨܝ ܬܠ̈ܐ ܪܡܠܝ̈ܐ. ܫܚܠܦ ܫܛܚܐ ܕܐܪܥܐ ܒܐܡܝܢܘܬܐ ܘܗܘܐ ܐܗܐ ܒܢܝܚܘܬܐ ܐܘ ܒܣܘܪܗܒܐ. ܐܡܝܪܢ ܫܛܚܐ ܕܐܪܥܐ ܡܫܚܠܦ ܒܢܝܚܘܬܐ ܠܐ ܒܣܘܪܗܒܐ. ܡܬܚܐ ܕܡܠܝܘܢ̈ܐ ܫܢ̈ܐ ܓܪܒ ܠܗ ܢܗܪܐ ܛܒܩܝ ܡܢ ܟܐܦܐ ܘܓܪܒ ܓܪܒ ܓܪܒ ܗܠ ܡܛܐ ܚܕ ܥܘܡܩܐ ܬܪܨ ܪܓܘܠܐ. ܬܪܨ ܠܗ ܪܓܘܠܐ ܒܝܢ ܛܘܪܐ ܘܛܘܪܐ، ܥܕܢܐ ܚܦܪ ܢܗܪܐ، ܚܦܪ ܚܦܪ ܡܬܪܨ ܚܕ ܥܘܡܩܐ ܪܒܐ ܓܘܪܐ ܒܫ ܬܡܐ ܬܪܝܨܐ ܪܓܘܠܐ. ܐܝܐ ܒܫܘܚܠܦܐ ܢܝܚܐ. ܐܝܬܠܢ ܫܘܚܠܦܐ ܒܣܘܪܗܒܐ، ܫܩܠܢ ܕܪܫܐ ܥܒܝܪ̈ܐ، ܐܡܝܪܢ ܒܝܘܩܕܢ̈ܐ، ܒܛܘܦܢ̈ܐ، ܒܥܠܥܠ̈ܐ، ܐܢܐ ܝܢܐ ܫܘܚܠܦܐ ܣܘܪܗܒܐ. ܐܝܬܠܢ ܓܘ ܕܗܘ ܦܣܘܩܐ ܒܫܩܠܚ ܚܕܟܡܐ ܚܫܚܬ̈ܐ ܚܕܬ̈ܐ ܝܠܗ ܫܢܬܐ، ܛܘܪܐ، ܪܓܘܠܐ، ܕܫܬܐ، ܦܩܥܬܐ، ܨܠܚܐ، ܚܠܝܠܘܬܐ، ܡܓܠܝܬܐ، ܪܘܕܢܐ، ܦܘܠܟܢܐ ܘܛܘܦܢ̈ܐ. ܐܢܐ ܚܫܚܬ̈ܐ ܒܝܬܚ ܚܙܝܐ ܠܗ ܓܘ ܕܗܘ ܦܣܘܩܐ ܚܕܬܐ ܘܚܒܪ̈ܢܐ ܚܕܬ̈ܐ ܝܢܐ. ܡܘܕܥܢܘܬܐ ܡܣܘܪܗܒܬܐ. ܥܠܬܐ ܣܓܝܐ ܫܒܩܝ ܫܟܝܢܐ ܒܪܝܐ ܡܫܢܐ ܡܢ ܦܢܝܬܐ ܠܐܚܪܬܐ. ܚܕ ܡܢ ܐܢܝ ܥܠܬܐ ܝܠܗ ܫܘܚܠܦܐ ܫܛܚܐ ܪܡܠܝܐ، ܟܕ ܚܝ ܩܝܡܐ ܦܘܚܐ ܒܛܥܢܬܐ ܕܪܡܠܐ ܡܢ ܡܥܒܕ ܠܗ ܡܙܝܥܬܐ ܕܪܡܠܐ ܘܫܚܠܦܬܐ ܫܘܦܐ ܒܕܪܟܐ ܕܡܬܚ ܒܝܢ 10 ܡܬܪ̈ܐ ܠ50 ܡܬܪ̈ܐ ܓܘ ܫܢܬܐ. ܐܦ ܚܕܟܡܐ ܟܦܫܝܬܐ ܪܡܠܝܐ ܟܕ ܡܟܘܣܐ ܠܗ ܡܬܘܬ̈ܐ ܙܥܘܪ̈ܐ. ܡܪܐ ܫܟܝܢܐ ܕܫܟܢܝ ܓܘ ܒܪܝܐ ܡܚ ܒܕܘ، ܐܢܝ ܡܪܐ ܫܘܦܐ ܠܫܘܦܐ ܡܫܚܠܦܝ ܠܗ ܓܢܝܗܝ، ܒܣܒܒ ܦܘܚܐ ܩܐܡ ܡܪܡܬܐ ܕܪܡܠ، ܡܓܝܪ ܠܗ ܫܘܦܐ ܕܬܘܬܐ، ܡܓܝܪ ܠܗ ܫܘܦܐ ܕܐܣܟܝܡܐ ܕܬܡܐ ܕܗܝ ܒܪܝܐ. تقريبا 10 ܡܬܪ̈ܐ ܠ50 ܡܬܪ̈ܐ ܫܚܠܦ ܫܘܦܐ ܕܐܘܐ ܪܡܠܐ. ܐܦ ܪܒܐ ܡܢ ܡܬܘܬ̈ܐ ܬܡܐ ܕܗܘܝ ܫܒܝܩ̈ܐ، ܗܘܝ ܡܟܘܣܝ̈ܐ ܒܪܡܠܐ. ܡܬܚܐ ܡܚܙܘܝܐ ܠܢ ܐܘܐ ܫܘܚܠܦܐ ܢܝܚܐ. ܡܬܚܐ ܕܫܢܬܐ، ܬܪܝ ܫܢ̈ܐ، ܐܘܐ ܝܠܗ ܫܘܚܠܦܐ ܢܝܚܐ. ܣܪܗܒ، ܡܘܕܥܢܘܬܐ ܡܣܪܘܬܐ، ܐܝܬܠܢ ܚܕܐ ܡܘܕܥܢܘܬܐ، معلومة سريعة. ܣܢܝܩ ܠܗ ܐܝܐ ܡܫܢܝܬܐ ܗܕܐ ܡܢܪܐ ܬܠܬ ܓܗ̈ܐ. ܡܢ ܫܢܬܐ ܕ1817 ܛܡܐ ܐܝܐ ܡܢܪܐ ܐܢ ܬܠܬ ܓܗ̈ܐ ܩܡ ܓܝܪܝ ܠܗ ܫܘܦܐ ܕܝܗ ܩܡܘ. ܡܢ ܣܒܒ ܥܠܬܐ ܕܡܘ، ܓܪܒܬܐ ܕܟܐܦ̈ܐ ܕܡܝ̈ܐ ܕܝܡܐ، ܠܦܐ ܫܝܦܝ ܪܒܐ ܡܢ ܟܐܦ̈ܐ ܘܓܪܝܒܐ ܩܢܛܪܝ ܥܠ ܗܕܐ ܡܢܪܐ. ܡܘܕܝ ܡܪܐ؟ ܐܢܐ ܡܝ̈ܐ ܕܢܗܪ̈ܐ، ܐܡܝܪܢ، ܓܪܒ ܠܗ ܪܒܐ ܡܢ ܟܐܦ̈ܐ ܕܐܘܐ ܫܛܚܐ. ܡܐܟܐ ܝܗܘܐ ܡܘܚܫܘ ܡܢ ܡܢܪܐ، ܡܝ̈ܐ ܢܣܝܩܐ ܠܐܟܐ. ܡܢ ܕܓܪܒ ܠܗ ܟܐܦ̈ܐ، ܫܘܚܠܦܐ ܫܘܝܐ ܕܗܘ ܫܛܚܐ ܩܡ ܡܣܩܝ ܠܗ ܠܐܟܐ، ܒܬܪ ܟܡܐ ܫܢ̈ܐ ܩܡ ܡܣܩܝ ܠܗ ܠܐܟܐ، ܓܪܒ ܢܗܪܐ ܡܢ ܕܝܗ ܟܐܦ̈ܐ ܘܥܦܪܐ ܘܡܢܕܝܢ̈ܐ، ܐܢܐ ܟܠܗ ܡܢܕܝܢ̈ܐ، ܓܗ ܫܒܩ ܠܗ ܫܛܚܐ ܕܐܪܥܐ ܠܐ ܫܘܝܐ، ܘܡܫܢܝ ܠܗ ܡܢܪܐ ܡܢ ܫܘܦܐ ܠܫܘܦܐ، ܡܪܚܩܢܝ ܠܗ ܡܢ ܡܝ̈ܐ ܕܠܐ ܐܙܠ ܐܦܝܐ، ܡܝ̈ܐ ܕܢܗܪܐ ܕܝܡܐ ܝܠܗ. ܐܟܐ ممكن ܗܘܐ ܪܘܕܢܐ ܡܚܪܘܢܐ، ܝܥܢܝ ܪܘܕܢܐ ܡܘ ܝܠܗ زلزال، يمكن ܗܘܐ ܡܚܪܘܢܐ. ܐܠܐ ܡܨܐ ܬܪܨ ܐܣܟܝܡܐ ܚܕܬܐ ܠܝܒܫܐ، ܐܝܢܐ ܡܨܐ ܬܪܨ ܐܣܟܝܡܐ ܚܕܬܐ ܡܢ ܝܒܫܐ. ܒܫܢܬܐ ܕ1811، 1822، ܡܚܪܘ ܠܗ ܪܘܕܢܐ ܬܠܬ ܓܗ̈ܐ ܡܕܝܢܬܐ ܕܡܕܪܝܕ ܚܕܬܐ، ܐܠܐ ܡܬܘܪܨ ܠܗ ܚܕ ܕܘܟܬܐ ܪܒܐ ܟܘܒܢܬܐ، ܡܠܐ ܠܗ ܡܝ̈ܐ ܘܦܝܫ ܠܗ ܝܡܬܐ، ܝܥܢܝ ܬܘܪܨ ܠܗ ܚܕ ܡܢܕܝ ܚܕܬܐ. ܕܪܫܐ ܩܕܡܝܐ ܒܨܢ، ܐܝܬܠܢ ܕܥܦܝܬܐ ܓܘ ܩܠܒܐ ܕܐܪܥܐ، ܢܝܫܐ ܕܚܘܦܛܐ، ܐܝܬܠܢ هدف ܡܘ نشاط، ܝܕܥܝ ܝܕܘܥܐ ܚܕܟܡܐ ܛܘܪ̈ܢܐ ܦܝܫܐ ܬܪܝܨܐ ܐܝܟ ܦܠܛܐ ܕܥܦܝܬܐ ܓܘ ܩܠܒܐ ܕܐܪܥܐ. ܐܠܐ ܕܐܟܝ ܓܕܫܝ ܕܥܦܝܬܐ ܓܘ ܫܛܚܐ ܕܐܪܥܐ، ܓܘ ܕܗܘ ܚܘܦܛܐ ܒܝܕܥܚ ܕܐܟܝ ܓܕܫܝ ܕܥܦܝܬܐ ܓܘ ܩܠܒܐ ܕܐܪܥܐ. ܡܪܐ ܝܕܥܝ علماء إنه ܕܝܦܬܐ ܕܐܪܥܐ، ܚܠܨܬܐ ܕܐܪܥܐ ܠܚܕ ܕܘܟܐ ܚܪܬܐ ܬܘܪܨ ܠܗ ܛܘܪ̈ܢܐ، ܐܝܢܐ ܓܘ ܕܐܘܐ نشاط ܒܚܙܚ ܕܐܟܝ ܒܪܝܐ ܝܠܗ ܕܝܦܬܐ ܕܛܘܪ̈ܢܐ. ܕܐܟܝ ܫܛܚܐ ܕܐܪܥܐ ܕܝܦܐ ܦܝܫܐ ܛܘܪܐ. ܣܢܝܩܐ ܝܘܚ ܐܪܒܥܐ ܘܪܩ̈ܐ، ܡܢܕܝܠܐ، ܘܪܩܐ كلينكس، ܟܘܒܐ ܡܢ ܦܠܣܬܝܟ ܘܡܝ̈ܐ. ܡܘ ܒܥܒܕܚ؟ ܩܕܡܝܐ، ܐܢܐ ܐܪܒܥܐ كلينكس ܡܬܚ ܠܗ ܡܘܚܕܕܐ، ܡܬܚ ܠܗ ܒܠܫ ܐܘܚܕܕܐ. ܚܕܝܐ ܠܘܦܬܐ ܕܝܘܕܐ، ܘܦܠܓܐ ܕܝܦܚ ܠܗ، ܘܡܬܪܚ ܠܗ، ܙܒܥܚ ܠܗ ܚܕܟܝ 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 ܙܒܥܚ ܠܗ. ܡܘܕܝ ܡܚܙܘܝܐ ܛܠܢ، ܓܕܫܐ ܛܠܢ، ܓܕܫܐ ܛܠܢ ܐܣܟܝܡܐ ܕܛܘܪ̈ܢܐ. ܐܘܐ ܒܘܫ ܡܐ ܛܘܪܐ ܕܥܘܡܢ ܝܠܗ. ܗܕܟܐ ܝܠܗ ܬܪܝܨܐ ܛܘܪܐ ܕܥܘܡܢ. ܝܠܘܦ ܫܛܚܐ ܕܐܪܥܐ، ܐܣܟܝܡܐ ܫܛܚܐ ܕܐܪܥܐ. ܫܛܚܐ ܕܐܪܥܐ ܐܝܬܠܗ ܐܣܟܝܡ̈ܐ ܟܝܢܝ̈ܐ ܡܫܚܠܦ̈ܐ. ܡܘ ܦܝܫܝ ܩܪܝܐ ܐܢܝ ܫܢܬ̈ܐ؟ ܐܢ ܐܣܟܝܡ̈ܐ ܟܝܢܝ̈ܐ طبيعياً، ܝܥܢܝ ܠܐ ܐܢܫ̈ܐ ܥܒܝܕܐ ܠܗ ܫܢܬ̈ܐ. ܡܘܕܝ ܝܢܐ؟ ܐܣܟܝܡ̈ܐ ܟܝܢܝ̈ܐ ܡܫܚܠܦ̈ܐ ܦܝܫܝ ܩܪܝܐ ܫܢܬ̈ܐ. ܘܕܐܘ ܕܪܣܐ ܥܒܪܗ ܚܙܐ ܠܢ ܕܐܟܝ ܫܘܚܠܦ ܠܗ ܐܣܟܝܡܐ ܕܐܪܥܐ ܟܝܢܝܐ، ܥܕܢܐ ܒܪܐ زلزال، ܒܪܐ بركان، ܫܝܫܐ ܐܪܥܐ، ܬܪܨܬܐ ܐܪܥܐ، ܩܠܒܐ ܕܐܪܥܐ، ܠܐ ܒܗܝܫܐ ܫܘܝܐ، ܬܪܨܐ ܠܢ ܛܘܪ̈ܐ، ܪܓܘܠܐ، ܨܠܦ̈ܐ، ܚܨܚ ܡܘܕ ܚܝܠܐ ܡܚܝܠܐ ܠܐܪܥܐ ܗܕܟ ܦܐܫ ܠܗ. ܐܝܬܠܢ ܫܢܬ̈ܐ ܠܐ ܒܣ ܒܪܫ ܫܛܚܐ ܕܐܪܥܐ ܐܝܬ ܓܗ، ܐܝܬ ܓܗ ܐܦ ܬܚܘܬܐ ܕܝܡܐ ܘܐܘܩܝܢܘܣܐ. ܚܝܪܚ ܕܐܘ ܪܫܡܐ ܠܐܟܐ. ܐܪܥܐ ܝܠܗ ܡܬܘܪܨܬܐ ܡܢ ܬܠܬܐ ܛܒܩ̈ܐ، ܩܠܒܐ ܕܐܪܥܐ، ܡܥܛܦܐ، ܠܒܐ. ܩܠܒܐ ܕܐܪܥܐ ܐܝܬ ܒܪܫܗ ܛܘܪ̈ܐ ܘܪܓܘܠܐ ܘܕܫܝܬ̈ܐ ܘܐܘܩܝܢܘܣܐ ܘܝܡܬ̈ܐ ܘܡܕܝܢܬ̈ܐ ܟܠܗ. ܛܘܪ̈ܐ ܘܪܓܘܠܐ ܠܐ ܝܢܐ ܒܣ ܒܪܫܐ ܕܐܪܥܐ، ܐܝܢܐ ܐܦ ܚܘܬܐ ܕܡܝܐ ܐܘܩܝܢܘܣܐ ܠܐ ܝܠܗ ܫܘܝܐ، ܡܬܘܪܨܬܐ ܝܠܗ ܛܘܪ̈ܢܐ ܘܪܓܘܠܐ ܘܕܫܝܬ̈ܐ، ܟܠ ܚܕ ܡܢܕܝ ܕܝܢܐ ܒܪܫ ܐܪܥܐ ܗܕܟ ܐܝܬ ܓܗ ܚܘܬܐ ܕܡܝܐ. ܐܣܟܝܡܐ ܕܫܢܬ̈ܐ، ܐܝܬܠܢ ܐܣܟܝܡܐ ܕܫܢܬ̈ܐ، ܫܢܬ̈ܐ ܐܝܬܠܗ ܐܣܟܝܡܐ، ܐܣܟܝܡܐ. ܚܕ ܡܢܗ ܝܠܗ ܛܘܪܐ، ܪܓܘܠܐ، ܕܫܬܐ، ܒܩܥܬܐ ܘܨܠܚܐ. ܛܘܪܢܐ ܡܘ ܝܠܗ؟ ܝܠܗ ܗܝ ܕܘܟܬܐ ܡܢ ܫܛܚܐ ܕܐܪܥܐ ܪܝܡܐ ܪܒܐ ܥܠ ܐܪܥܐ ܕܟܪܚ ܒܝܗ. ܗܝ ܕܘܟܬܐ ܗܘܝܐ ܪܘܡܢܬܐ ܡܢ ܐܪܥܐ ܕܟܪܚ ܒܝܗ ܪܒܐ ܗܘܝܐ ܪܘܡܢܬܐ ܐܡܪܚ ܠܗ ܛܘܪܢܐ. ܡܢ ܫܛܚܐ ܕܐܪܥܐ ܗܘܝ ܟܘܦܐ ܐܡܪܚ ܠܗ ܪܓܘܠܐ. ܐܪܥܐ ܟܘܦܬܐ ܢܦܠܐ ܒܝܢ ܬܪܝ ܐܪ̈ܥܬܐ ܪ̈ܘܡܢܐ ܐܝܟ ܛܘܪ̈ܢܐ. ܗܘܝ ܛܘܪܐ ܘܛܘܪܐ، ܗܘܝܐ ܐܪܥܐ ܟܘܦܬܐ ܒܝܢܬܝܗܝ ܐܡܪܝ ܠܗ ܪܓܘܠܐ. ܕܫܬܐ ܝܠܗ ܦܢܝܬܐ ܦܬܝܚܬܐ ܘܫܛܝܚܬܐ ܡܢ ܐܪܥܐ. ܕܐܟܝ ܝܠܗ ܕܫܬܐ؟ ܐܪܥܐ ܗܘܝܐ ܦܬܝܚܬܐ، ܡܬܝܚܬܐ ܘܫܛܝܚܬܐ، ܐܡܪܝ ܠܗ ܕܫܬܐ. ܒܩܥܬܐ ܡܘ ܝܠܗ؟ ܦܢܝܬܐ ܡܬܝܚܬܐ ܝܠܗ، ܒܘܫ ܪܡܢܬܐ ܡܢ ܐܪܥܐ ܕܟܪܚܐ ܠܗ. ܚܕܟܡܐ ܒܘܫ ܪܡܢܬܐ ܝܠܗ، تلال ܝܠܗ، ܝܥܢܝ ܠܐ ܛܘܪܐ، ܒܘܫ ܟܘܦܢܬܐ ܡܢ ܛܘܪܐ ܝܠܗ، ܐܡܪܚ ܠܗ ܒܩܥܬܐ. ܨܠܚܐ ܡܘ ܝܠܗ؟ ܝܠܗ ܬܪܥܐ ܡܝܝܐ ܩܕܡܝ ܓܘܗ ܝܒܫܐ. ܝܗܘܐ ܐܢ ܐܘܪܚܐ ܕܝܡܐ ܩܕܡܝܐ ܕܒܪܐ ܠܗ ܝܒܫܐ، ܒܪܐ ܠܗ ܚܕܟܡܐ ܨܠܚܐ ܓܘܗ. ܐܝܐ ܝܢܐ ܐܡܪܚ ܠܗܢ ܨܠܚܐ. ܐܢܐ ܝܢܐ ܐܣܟܝܡܐ ܕܫܢܬ̈ܐ. ܐܝܐ ܕܫܬܐ ܝܠܗ، ܒܝܢ ܐܝܐ ܡܚܙܘܝܐ ܝܠܗ ܐܪܥܐ ܪܘܚܬܐ ܘܫܛܝܚܬܐ، ܘܐܝܬܠܢ ܛܘܪ̈ܢܐ ܒܝܢܬܝܗܝ ܝܢܐ ܐܟܐ، ܒܝܢܬܝܗܝ ܝܠܗ ܪܓܘܠܐ. ܐܟܐ ܝܠܗ ܐܘܐ ܨܠܚܐ ܝܠܗ، ܡܚܙܘܝܐ ܓܕ ܨܘܪܬܐ. ܓܕܝܡܐ ܫܢܬ̈ܐ، ܐܘ ܡܢܕܝ ܕܫܪܚ ܠܢ ܓܘ ܕܐܘ ܦܣ ܘܓܘ ܕܐܘ ܕܪܫܐ، ܫܢܬ̈ܐ ܝܠܗ ܐܣܟܝܡܐ ܓܠܝܐ ܥܠ ܫܛܚܐ ܕܐܪܥܐ ܘܚܒܫܝ ܫܢܬ̈ܐ ܥܠ ܛܘܪ̈ܢܐ ܘܪܓܘܠܐ ܘܕܫܬܐ ܘܒܩܥܐ ܘܨܠܚܐ. ܐܟܐ ܡܪܐ ܡܘܕܝ ܝܠܗ ܫܢܬ̈ܐ، ܡܘܕܝ ܝܢܐ ܛܘܪ̈ܢܐ، ܡܘܕܝ ܒܩܥܬܐ. ܐܢܐ ܕܝܗ ܫܪܝܚܐ ܠܢ ܓܘ ܦܐܬܐ ܕ105. ܕܪܫܐ ܬܪܝ، ܕܐܟܝ ܦܠܚܝ ܪܡܠܐ. ܢܝܫܐ ܕܚܘܦܛܐ، ܛܥܢܝ ܦܘܚܐ ܪܡܠܐ ܘܓܫܦܝ ܒܫܘܥܐ، ܡܥܒܕܝ ܦܬܦܬܐ ܕܫܘܥܐ، ܫܚܠܦ ܐܣܟܝܡܐ ܓܘ ܐܗܐ ܚܘܦܛܐ، ܒܬ ܦܫܩܬ ܒܘܝܢܐ ܕܝܠܦܬ ܕܐܟܝ ܦܬܦܬܝ ܪܡܠܐ ܘܫܘܥܐ. ܡܪܐ ܕܐܟܝ ܦܠܚ ܪܡܠܐ، ܕܡܚܪܒܬܐ، ܡܫܚܠܦܬܐ ܕܫܢܬ̈ܐ، ܡܘܕܝ ܥܒܕ، ܐܡܝܪܢ ܚܝܠܐ ܡܬܪܨ ܫܛܚܐ ܕܐܪܥܐ ܝܠܗ ܚܕ ܡܢ ܕܐܢ ܚܝܠܐ. ܛܥܢ ܦܘܚܐ ܪܡܠܐ ܘܓܫܦܝ ܒܫܘܥܐ، ܡܘ ܥܒܕܝ؟ ܦܬܦܬܝ ܠܗ ܫܘܥܐ. ܫܚܠܦ ܠܗ ܐܣܟܝܡܐ. ܐܘܐ ܝܗܘܐ ܚܕ ܫܘܥܐ ܐܘܐ ܕܡܝ ܗܘܠܗ ܠܕܐܢܝ، ܕܡܘܝܐ ܝܠܗ ܠܨܘܪܬܐ ܕܦܝܠܐ. ܐܘܐ ܝܗܘܐ ܚܕ ܫܘܥܐ، ܠܐ ܝܗܘܐ ܗܕܟܐ ܐܣܟܝܡܐ ܕܝܗ. ܦܘܚܐ ܡܢ ܛܥܢܐ ܚܝܙܐ ܘܥܦܪܐ ܩܬܠܗ ܒܗܘ ܫܘܥܐ، ܩܬܠܗ، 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 ܡܘܕܝ ܒܪܐ ܒܝܗ؟ ܓܠܚܐ، ܓܠܚܐ، ܐܘ ܡܬܪܨܢ ܠܢ ܗܕܟܐ ܐܣܟܝܡܐ. ܐܝܬܠܢ ܣܢܝܩܐ ܚܕܟܡܐ ܡܠܘܐܐ ܡܣܥܬܐ، ܟܬܠܐ ܟܘܝܠܝܬܐ، ܫܘܥܐ ܡܢ ܟܐܦܐ ܕܪܡܠܐ، ܘܪܡܠܐ ܘܡܢܐ ܙܓܘܚܝܬܢܝܐ ܥܡ ܡܘܕܝ؟ ܟܘܣܝܐ ܕܝܗ. ܥܒܕܚ ܣܢܝܩ̈ܐ. ܡܣܩܬܐ، ܘܐܢܐ ميزان ܟܝܠܐ، ܐܢܐ ثقل، ܘܐܡܐ ܚܕ ܓܠܣ ܒܗܘܐ ܝܠܗ ܩܦܚ، ܘܚܝܙܐ ܘܟܐܦ̈ܐ. ܩܕܡܝܐ ܒܟܝܠܚ ܠܗ ܟܐܦ̈ܐ ܚܨ ܟܡܐ ܝܠܗ ܝܘܩܪܗܢ، ܒܣܓܠܚ ܠܗ. ܒܥܕ ܕܪܚ ܠܗ ܓܘ ܚܝܙܐ، ܒܫܝܫܚ ܠܗ، ܟܡܐ ܕܡܨܚ ܫܝܫܚ ܠܗ ܗܢ، ܟܡܐ ܡܬܚܐ 30 دقيقة، ܘܟܠ ܝܘܡܐ ܡܬܚܐ ܚܕ أسبوع، ܡܬܚܐ ܕܚܕ ܫܒܘܥܐ. وبعدين ܚܠܚ ܕܪܚ ܠܗ ܕܗܝ ܡܣܩܬܐ ܒܟܝܠܚ ܠܗ ܒܚܙܚ ܡܘܕܝ ܒܪܝܐ ܒܝܗ، ܫܘܚܠܦܐ ܝܢܐ، ܠܐ ܫܘܚܠܦܐ، ܒܚܙܚ ܐܝܢܐ ܝܘܩܪܗܢ ܗܘܠܗ ܫܘܚܠܦܐ. ܡܘܕܝ ܒܪܐ ܠܗ، ܓܠܚ ܠܗ، ܐܬܪܗ ܐܠܗ ܚܝܠܐ ܕܐܘܐ ܪܡܠܐ، ܩܡ ܓܝܪܗ ܐܣܟܝܡ̈ܐ. ܝܠܘܦ، ܐܝܬܠܢ ܫܘܚܠܦ̈ܐ ܢܝܚܐ ܠܝܒܫܐ. ܕܐܟܝ ܦܝܫܝ ܦܘܬܦܬܐ ܫܘܥ̈ܐ. ܐܘܐ ܐܣܟܝܡܐ ܗܘܠܗ ܗܠܢ ܕܗܘ ܫܘܥܐ ܐܡܝܪܢ ܗܘ ܦܘܬܦܬܐ، ܡܒܝܘܢܐ ܠܢ ܐܣܟܝܡܐ ܕܝܗ ܥܠ ܐܣܟܝܡܐ ܕܦܛܪ. ܚܙܝܢ ܓܘ ܕܗܘ ܚܘܦܛܐ ܕܐܟܝ ܩܡ ܦܬܦܬ ܠܗ ܫܘܥ̈ܐ ܪܡܠܐ، ܪܡܠܐ ܕܐܟܝ ܩܡ ܦܬܦܬ ܠܗ ܫܘܥ̈ܐ. ܐܝܐ ܩܪܝܐ، ܐܝܐ ܥܡܠܝܬܐ ܡܘܕܝ ܚܠܝܠܘܬܐ ܝܠܗ؟ ܥܡܠܝܬܐ ܕܦܬܦܬ ܒܝܗ ܫܘܥ̈ܐ ܠܩܛܥ̈ܐ ܙܥܘܪ̈ܐ ܡܣܥ ܕܥܒܕܘܬܐ ܐܪ̈ܥܝܐ ܦܪܝܣܐ. ܥܡܠܝܬܐ ܕܦܬܦܬ ܒܝܗ ܫܘܥ̈ܐ ܠܩܛܥ̈ܐ ܙܥܘܪ̈ܐ ܡܣܥ ܕܥܒܕܘܬܐ ܐܪ̈ܥܝܐ ܦܪܝܣܐ. ܫܚܠܦܝ ܒܐܡܝܢܘܬܐ، ܠܐ ܦܝܫܝ ܗܕܟܐ. ܐܢܐ ܫܘܥ̈ܐ ܝܗܘܐ ܗܕܟܐ شكل ܕܝܗ ܐܣܟܝܡܐ ܗܢ، ܦܝܫܠܗ ܓܘ ܡܝܐ، ܓܒܐ ܠܓܒܐ ܢܦܠܐ ܡܘܚܕܕܐ، ܦܝܫܠܗ ܫܝܛܐ ܩܐ ܫܝܛܐ ܓܪܝܦܐ ܕܡܝܐ ܓܘ ܢܗܪܐ، ܦܝܫܠܗ ܐܣܟܝܡܐ ܗܢ ܗܕܟܐ. ܐܝܬܠܢ 110، ܦܬ 111. ܫܘܚܠܦܐ ܕܕܪܓܐ ܕܚܡܝܡܘܬܐ ܕܡܝܐ ܘܝܥܝܬܐ، ܡܘ ܐܝܬܠܢ؟ ܐܝܬ ܚܕܟܡܐ ܐܚܪ̈ܢܐ ܫܘܚܠܦ̈ܐ ܡܐܬܪܝ ܠܫܚܠܦܬܐ ܕܐܢܝ ܐܣܟܝܡ̈ܐ ܟܝܢܝ̈ܐ. ܐܝܬܠܢ ܫܘܚܠܦܐ ܕܕܪܓܐ ܕܚܡܝܡܘܬܐ، ܡܓܕܠܬܐ ܕܡܝܐ ܘܝܥܝܬܐ ܘܫܘܚܠܦ̈ܐ ܠܘܝܢܝ̈ܐ ܒܪܩܢܝ̈ܐ. ܐܦ ܒܪܩܐ ܕܫܡܝܐ. ܟܠ ܐܢܐ ܡܘ ܡܥܒܕܝ ܚܠܝܠܘܬܐ؟ ܐܝܡܢ ܕܪܝܡ ܕܪܓܐ ܕܚܡܝܡܘܬܐ ܡܬܚܐ ܫܘܥܐ ܟܕ ܙܝܕ ܓܘܫܡܐ، ܕܡ ܓܘܫܡܐ ܡܚܠ ܕܪܓܐ ܕܚܡܝܡܘܬܐ ܒܚܙܚ ܒܚܝܡܐ، ܚܝܡܐ، ܚܝܡܐ. ܘܐܢ ܩܝܪ ܚܙܚ ܐܢܝ ܫܘܥܐ ܡܢ ܒܬܪ ܒܝܗ ܦܬܦܬܝ ܡܚܕܘܐ. ܓܘ صحراء، ܓܘ برية، ܐܢ ܗܘܝ ܚܝܡܝ، ܚܝܡܝ، ܒܐܬܝܐ ܒܠܝܠܐ ܩܝܪ ܒܬܪ ܚܠܝܠܘܬܐ ܓܘܗ ܘܦܬܦܬ محول ܪܡܠܐ. ܐܦ ܝܥܝܬܐ ܥܩܪܝܗܝ، ܥܕܢܐ ܓܪܘܣ ܥܩܪܐ، ܨܠܚܝ ܠܗ ܟܐܦ̈ܐ ܟܠܗ، ܦܬܦܬܝ ܟܐܦ̈ܐ ܒܬܪ ܚܠܝܠܘܬܐ ܓܘܝܗܝ ܘܚܘܠܝ ܠܥܦܪܐ ܛܝܢܐ. ܐܦ ܗܪ ܗܕܟ ܡܝܐ، ܡܝܐ ܥܕܢܐ ܥܒܪܝ ܓܘ ܟܐܦ̈ܐ ܘܓܡܕܝ ܬܠܓܐ، ܦܐܫ خالص ܠܕܐܢܝ ܫܘܥܐ، ܦܬܦܬܝ ܠܡܓܕ، ܡܚ ܥܕܢܐ ܓܠܣ ܕܪܚ ܠܗ ܡܝܐ ܓܘܗ ܡܬܚ ܠܗ ܓܘ freezer، ܦܐܫ ܬܡܐ ܚܕ ܝܘܡܐ، ܬܢܝ ܝܘܡ ܚܙܚ ܗܘ ܓܠܣ ܦܩܝܐ ܬܡܐ، ܘܠܐ ܡܦܝܚܐ، ܡܦܝܚܐ ܐܢܐ ܡܝܐ، ܦܩܝܐ ܠܗ ܓܠܣ، نفس ܡܢܕܝ ܗܕܟܐ ܒܪܝ ܒܐܢܝ ܫܘܥܐ. حتى ܒܪܩܐ ܕܫܡܝܐ ܕܡܚܠ ܐܪܥܐ، ܫܒܩ ܚܝܡܝ ܐܢ ܟܐܦ̈ܐ، ܦܬܦܬܝ ܠܗ. ܕܐܟܝ ܡܫܢܝ ܐܢ ܩܛܥ̈ܐ ܙܥܘܪ̈ܐ، ܩܛܥ̈ܐ ܫܘܥܐ، عملية ܡܘ؟ ܡܓܠܝܬܐ، ܝܠܗ ܡܫܢܝܬܐ ܕܦܬܦܬܐ ܫܘܥܐ ܘܥܦܪܐ، ܓܝܠܐ ܡܢ ܕܘܟܬܐ ܠܕܘܟܬܐ ܐܚܪܬܐ، ܡܢ ܫܘܦܐ ܠܫܘܦܐ ܐܚܪܢܐ. ܕܐܟܝ؟ ܠܘ ܒܬ ܢܗܪܐ، ܡܢ ܗܘܝ ܡܢ ܥܠܠ ܢܗܪܐ، ܫܒܩܝ ܡܢ ܥܠܠ، ܓܪܒܝ، ܓܪܒܝ، ܡܢ ܥܠܠ ܩܐ ܐܠܬܚ، ܒܨܠܝ ܩܐ ܐܠܬܚ، ܐܝܐ ܐܡܪܝ ܠܗ ܡܓܠܝܬܐ. ܦܘܚܐ ܙܐ نفس ܡܢܕܝ، ܦܘܚܐ، ܡܝܐ، ܟܠܗ ܐܢܝ ܫܒܩܝ ܫܚܠܦܝ. ܓܕܝܡܐ، ܩܝܡܐ ܚܠܝܠܘܬܐ ܦܬܦܬܐ ܫܘܥܐ ܕܩܠܦܐ ܕܐܪܥܐ ܠܩܛܥ̈ܐ، ܡܫܢܝ ܥܒܘܕܐ ܕܡܓܠܝܬܐ ܥܦܪܐ ܘܫܘܥܐ ܦܬܦܬܐ ܥܠ ܫܛܚܐ ܕܐܪܥܐ ܥܒܪܚ ܠܗ ܓܘ ܕܘܟܬܐ ܠܐܚܪܬܐ، ܦܘܚܐ ܘܡܝܐ ܘܫܚܠܦܝ ܐܣܟܝܡܐ ܫܛܚܐ ܕܐܪܥܐ ܒܐܘܪܚܐ ܕܦܬܦܬܐ ܫܘܥܐ ܘܥܦܪܐ، ܡܫܢܝ ܥܒܪܚ ܠܗ ܐܢܝ ܦܬܦܬܐ ܕܘܟܬܐ ܐܚܪܬܐ. ܬܢܝܬܐ، ܡܚ ܐܡܝܪܢ ܐܝ ܬܢܝܬܐ، ܐܡܝܪܢ ܬܢܝܬܐ ܝܠܗ ܬܢܝܬܐ ܕܐܢܝ ܕܪܫܐ ܕܐܡܝܪܢ، ܕܐܟܝ ܬܥܒܕ ܚܡܝܡܘܬܐ ܓܘ ܚܠܝܠܘܬܐ، ܐܡܝܪܢ ܕܐܟܝ ܚܡܝܡܘܬܐ ܡܘ ܝܥܒܕ، ܕܐܟܝ ܩܝܡܐ ܘܪܝܬܐ ܥܝܬܢ، ܦܬܦܬܐ ܫܘܥܐ. ܗܕܝܐ ܟܠܗ ܐܡܝܪܝ ܠܗ ܗܡܙܡ ܠܢ ܒܣ ܗܢ. ܡܘܕܝ، ܡܐ ܟܐ ܥܒܕ ܡܓܠܝܬܐ؟ ܡܘ ܝܗܒ ܡܓܠܝܬܐ؟ ܪܡܠܐ، ܚܠܝܠܘܬܐ، ܦܘܚܐ، ܘܪ̈ܝܕܐ، ܬܝܥܝܬܐ. ܡܘ ܟܐ ܡܥܒܕ ܡܓܠܝܬܐ؟ ܐܡܝܪܢ ܪܡܠܐ، ܚܠܝܠܘܬܐ، ܦܘܚܐ، ܘܪ̈ܝܕܐ، ܬܝܥܝܬܐ. ܐܝܢܝ ܡܥܒܕ ܠܗ ܐܠܗ ܪܡܠܐ؟ ܐܙܠܚ ܕܪܫܐ ܐܚܪܢܐ. ܡܘ ܐܡܝܪ ܗܘܐ ܠܢ ܐܟܐ؟ ܗܘܠ ܐܟܐ ܦܘܢܝܐ ܚܙܝܡܘܢ. ܡܓܠܝܬܐ، ܡܘܕܝ ܝܗܒܬ ܡܓܠܝܬܐ ܐܡܝܪܢ؟ ܡܓܠܝܬܐ، ܡܘܕܝ ܥܒܕ ܝܗܒܬ ܡܓܠܝܬܐ؟ ܦܘܚܐ. ܕܪܫܐ ܕܬܠܬܐ، ܛܦܣܐ ܕܒܘܠܟܢܐ. ܐܝܡܢ ܦܩܥ ܒܘܠܟܢܐ ܡܪܦܐ ܫܘܥܐ ܫܚܠܝܐ ܚܡܝܡܐ ܘܫܠܗܐ ܘܩܛܡܐ، ܝܥܢܝ ܡܪܦܐ ܩܛܡܐ ܘܦܩܥܬܐ ܒܘܠܟܢܝܐ ܫܚܠܐ ܒܚܙܘܐ ܘܐܣܟܝܡܐ ܕܐܪܥܐ ܘܟܪܚܢܐ ܒܘܠܟܢܐ ܒܨܘܪܬܐ ܣܪܗܒܬܐ. ܓܘ ܐܗܐ ܚܘܦܛܐ ܒܬ ܡܬܪܨ ܛܦܣܐ ܓܠܐ ܕܐܟܝ ܩܐܡ ܒܘܠܟܢܐ ܡܫܚܠܦܬܐ ܐܣܟܝܡܐ ܕܐܪܥܐ ܘܟܪܚܝ ܒܝܗ. ܒܐܡܪܐ ܒܘܪܟܢ ܝܠܗ ܫܘܚܠܦܐ ܡܢ ܣܪܗܘܒܐ ܓܘ ܕܗܘ ܐܣܟܝܡܐ، ܕܐܟܝ ܡܬܪܨܚ ܒܘܪܟܢ. ܐܟܐ ܡܨܝ ܝܠܘܦ̈ܐ ܡܬܪܨܝ ܒܘܪܟܢܐ، ܡܝܬܝ ܥܦܪܐ، ܡܬܪܨܝ ܐܣܟܝܡܐ ܕܛܘܪܐ، ܕܪܝ ܓܘܗ ܣܘܕܐ ܘܚܠܐ ܘܩܡܚܐ ܘܐܢ ألوان ܕܐܟܠܐ. ܕܪܝ ܓܘ ܕܗܘ ܛܘܪܐ ܚܕܟܡܐ ܩܡܚܐ ܘألوان، لون ܣܡܘܩܐ ܡܘܪ ܘܣܘܕܐ. ܘܕܪܝ ܚܠܐ ܒܚܙܚ ܒܓܒܗ ܬܪܨ ܚܕ طبقة، ܘܗܪ ܗܕܟ ܬܢܚ ܠܗ ܗܠ ܚܙܚ ܛܘܪܐ ܒܝܫܐ ܒܘܫ ܪܘܡܢܐ، ܡܚܙܘܝܐ ܠܢ ܕܐܟܝ ܝܠܗ ܡܚܪܘܒܐ ܠܗ ܓܡܪܙܘܢܐ ܕܗܘ ܛܘܪܐ ܟܠܗ ܒܘܪܟܢܐ. ܪܦܘܝܐ ܝܠܗ ܚܡܝܬܐ. ܝܠܘܦ ܫܘܚܠܦܐ ܣܪܗܒܐ ܕܝܒܫܐ ܐܝܬ ܠܗ ܪܘܕܢܐ. ܪܘܕܢܐ ܡܘ ܝܠܗ؟ ܝܠܗ ܫܥܫܬܐ ܓܘ ܫܛܚܐ ܕܐܪܥܐ، ܡܥܒܕ ܠܗ ܙܘܥܐ ܕܩܛܥܐ ܕܩܠܒܐ ܕܐܪܥܐ. ܪܘܕܢܐ ܙܐ ܡܚܪܒܝ ܠܗ ܒܣܘܪܗܒܐ ܝܒܫܐ. ܡܘܕܝ ܥܒܕܝ؟ ܡܥܒܕ ܠܗ ܙܘܥܐ ܕܩܛܥܐ ܕܩܠܒܐ ܕܐܪܥܐ، ܡܫܘܩܝ حركي ܩܛܥܐ ܕܩܠܒܐ ܕܐܪܥܐ. ܠܐ ܥܒܕܝ ܨܠܚܐ، ܡܚܪܒܝ ܒܬܘܢ̈ܐ، ܡܚܪܒܝ ܕܘܟܢ̈ܐ، ܟܠܗ ܐܢܐ ܝܢܐ ܪܘܕܢܐ ܥܒܕܝ ܠܗ. ܐܝܬܠܢ ܒܘܠܟܢܐ، ܒܘܠܟܢܐ ܡܘ ܝܠܗ؟ ܒܙܥܐ ܓܘ ܫܛܚܐ ܕܐܪܥܐ، ܬܪܥܝ ܡܢܗ ܚܡܝܬܐ، ܟܦܫܝ ܚܡܝܬܐ ܘܩܛܡܐ ܚܕܪ ܒܙܥܐ، ܬܪܨܝ ܛܘܪܐ. ܒܘܪܟܢܐ ܝܠܗ ܚܕ ܒܙܥܐ ܓܘ ܐܪܥܐ، ܛܠܛܝ ܡܢܗ ܚܡܝܬܐ، ܫܢܬܐ ܩܐ ܫܢܬܐ، ܟܦܫܝ ܡܪܙܐ ܕܗܘ ܒܙܥܐ ܐܢܐ ܚܡܝܬܐ ܘܩܛܡܐ، ܬܪܨܝ ܛܘܪܐ ܕܒܘܠܟܢܐ. ܥܕܢܐ ܕܦܩܥ ܒܘܠܟܢܐ ܡܚܪܒ ܪܒܐ ܕܘܟܢ̈ܐ ܘܫܘܦܢ̈ܐ، ܘܐܘܐ ܝܠܗ ܫܘܚܠܦܐ ܡܣܪܗܒܐ. ܛܘܦܢܐ، فيضانات ܝܢܐ. فيضانات ܝܢܐ ܡܘܕܝ ܛܘܦܢܐ؟ ܝܠܗ ܪܝܡܬܐ ܕܫܘܝܐ ܕܡܝ̈ܐ ܕܢܗܪܐ ܓܒ ܣܦܬ̈ܐ ܟܕ ܛܡܪܝ ܡܝ̈ܐ ܕܐܪܥܐ ܟܪܚܝ ܒܢܗܪܐ. ܒܚܠܛܐ. ܐܟܐ ܝܒܫܐ ܐܝܬ ܓܘܗ ܒܓܪܝܐ ܓܘ ܢܗܪܐ، ܥܕܢܐ ܕܦܐܫ ܛܘܦܢܐ ܪܝܡܝ ܫܘܝܐ ܕܐܢܝ ܡܝ̈ܐ ܠܐܪ̈ܥܬܐ ܕܟܪܚܝ ܒܝܗ ܒܬܪܬܢ ܓܒܢ̈ܐ، ܡܘܕܝ ܝܠܗ ܥܒܕܐ؟ ܩܡ ܛܡܪܝ ܠܗ ܐܪܥܐ. ܒܬܪ ܣܬܐ ܕܐܘܐ ܛܘܦܢܐ، ܚܙܚ ܡܝ̈ܐ ܒܚܫܐ ܝܢܐ ܡܒܝܘܢܐ ܛܠܢ، ܡܘܕܝ ܫܘܚܠܦܐ ܥܒܕ ܠܗ ܒܗܝ ܐܪܥܐ، ܒܗܝ ܙܪܘܥܬܐ، ܪܒܐ ܡܚܪܘܒ ܠܗ، ܚܪܘܒ ܠܗ ܟܠ ܐܢ ܕܘܟܢ̈ܐ. ܐܝܐ ܝܠܗ ܫܘܚܠܦܐ ܒܣܪܗܒܐ. ܐܟܐ ܙܐ ܡܚܙܘܝܐ ܝܠܗ ܐܝ ܨܘܪܬܐ ܡܘܕܝ ܥܒܕܝ ܐܝܟ ܕܗܝ ܡܕܝܢܬܐ ܩܕܝܡܐ. ܓܠܝܬܐ ܣܓܝ ܫܚܠܦܝ ܣܘܪܗܒܐ ܡܢ ܐܣܟܝܡܐ ܕܝܒܫܐ، ܟܕ ܪܘܕܢܐ ܫܚܠܦܝ ܡܢ ܐܣܟܝܡܐ ܕܝܒܫܐ، ܡܚܪܒܝ ܒܢܝܬܐ ܒܩܥܬܐ ܒܘܠܟܢܝܐ، ܡܦܪܣܝ ܚܡܝܬܐ ܘܩܛܡܐ ܘܫܘܥܐ ܥܠ ܒܢܝܬܐ ܪܘܝܚܐ ܡܢ ܐܪܥܐ ܘܟܪܚܝ ܒܝܗ. ܛܘܦܢܐ ܙܐ نفس ܡܢܕܝ، ܡܚܪܒ ܚܩܠܐ ܘܒܢܝܢ̈ܐ، ܫܒܩܝ ܡܝ̈ܐ ܛܘܦܢܐ ܒܬ ܒܪܙܬܐ طبقة ܚܕܬܐ ܡܢ ܥܦܪܐ ܥܠ ܝܒܫܐ. ܫܒܩܝ طبقة ܕܥܦܪܐ ܥܠ ܝܒܫܐ. ܦܣܘܩܐ ܬܪܝ، ܚܦܘܪ̈ܐ. ܐܝܬܠܢ ܚܦܘܪ̈ܐ حفير ܝܢܐ، ܐܢܝ ܡܢܕܝܢ̈ܐ ܡܝ̈ܬܐ ܦܝܫܐ ܓܡܝܕܐ ܓܘ ܥܦܪܐ ܙܒܢܐ ܡܓܠܕܐ. ܚܦܘܪ̈ܐ ܐܝܬܠܢ ܬܘܢܝܬܐ ܕܚܝܘܬܐ ܪܒܐ ܡܒܪܝܐ ܚܝܐ ܚܝܠܐ ܡܢ ܙܒܢܐ ܪܚܘܩܐ ܛܡܝܪܐ ܬܚܘܬ ܫܛܚܐ ܕܐܪܥܐ. ممكن ܬܚܘܬ ܡܗܕܝܢ̈ܐ ܩܡ ܫܒܩܝ ܠܗ ܒܬܪ ܦܪܨܘܦܐ ܚܝܠܐ ܓܘ ܒܝܬܐ ܡܬܚܐ ܫܢ̈ܐ ܥܒܝܪ̈ܐ، ܐܢ ܝܕܥ ܠܘܟ ܐܝܟܐ ܒܨܬ ܒܠܟܐ ܕܡܫܟܚܬ ܥܠ ܡܢܕܝܢ̈ܐ ܩܡ ܫܒܩܝ ܠܗ ܚܝܘܬܐ ܗܘܝ ܚܝܠܐ ܡܢ ܡܠܝܘܢ̈ܐ ܫܢ̈ܐ ܥܠ ܐܪܥܐ. ܐܝܬܠܢ ܚܫܚܬܐ ܚܕܬܐ ܓܘ ܕܗܘ ܦܣܘܩܐ. ܐܝܬܠܢ ܚܦܘܪܐ، ܫܘܦܐ ܚܦܘܪܝܐ، ܝܩܕܐ ܚܦܘܪܝܐ، ܢܦܛܐ، ܗܘܦܐ ܟܝܢܝܐ، ܫܟܪܐ ܟܐܦܝܐ. ܚܫܚܬܐ ܚܕܬܐ، ܐܢܐ ܕܗܘ ܦܣܘܩܐ ܒܚܙܚ ܠܗ ܝܠܗ ܚܦܘܪܐ، ܫܘܦܐ ܚܦܘܪܝܐ، ܝܩܕܐ ܚܦܘܪܝܐ، ܢܦܛܐ، ܗܘܦܐ ܟܝܢܝܐ، ܫܟܪܐ ܟܐܦܝܐ. ܐܢܐ ܝܢܐ ܓܘ ܕܗܘ ܦܣܘܩܐ ܒܫܩܠܚ ܠܗ ܚܫܚܬܐ ܚܕܬܐ. ܒܐܡܪܐ ܐܡ ܬܘܢܝܬܐ، ܡܘ ܝܠܗ ܬܘܢܝܬܐ؟ ܝܥܢܝ ܒܐܡܪܐ ܕܐܢܝ ܬܘܢܝ̈ܐ ܝܢܐ ܚܙܝܚ ܐܚܢܝ ܓܘ موبايل ܗܕܝܐ، ܓܘ تلفزيون، ديناصورات، ܐܡܝܪܐ ܦܝܫܐ منقرضين، ܪܒܐ ܚܝܘܬ̈ܐ ܠܐ ܝܢܐ ܦܝܫܐ ܗܕܝܐ ܠܫ ܐܪܥܐ. ܐܢܐ ܦܝܫܐ ܝܢܐ ܡܝܬܐ ܘܦܝܫܐ ܚܘܬ ܐܪܥܐ ܐܣܟܝܡܐ ܕܚܦܘܪܐ. ܠܘ ܚܕܟܡܐ ܝܩܕܐ ܚܦܘܪܝܐ، ܠܘ ܦܝܫܐ ܫܟܪܐ ܟܐܦܝܐ، ܘܐܚܢܢ ܝܕܥܚ ܐܝܟܐ ܚܦܪܚ ܘܝܕܥܚ ܐܝܟܐ ܐܝܬܓܗ، ܒܚܙܚ ܐܢܐ ܚܦܘܪܐ ܐܝܬܓܗ. ܐܘ ܗܕܝܐ ܒܘܫ ܡܘܕܝ ܝܠܗ ܡܫܘܒܗܐ ܓܘ ܕܗܕܝܐ، ܝܢܐ ܓܪܡܐ ܕܕܝܢܨܘܪ. ܓܪܡܐ ܕܕܝܢܨܘܪ ܝܢܐ ܚܦܘܪܐ، ܐܦ ܐܝ ܝܠܗ ܚܦܘܪܐ، ܐܟܐ ܫܘܦܐ ܚܦܘܪܝܐ ܝܠܗ ܫܘܦܢܝܗܝ. ܕܪܫܐ ܩܕܡܝܐ ܕܐܟܝ ܬܪܨ ܚܦܘܪܐ، ܬܪܨܬܐ ܕܚܦܘܪܐ. ܐܝܡܢ ܡܝܬܝ ܒܪܝ ܚܝ̈ܐ ܫܪܝ ܒܢܬܐ ܪܛܝܒܐ ܘܣܘܪܗܒܐ ܘܒܢܘܬܐ ܛܡܝܡܐ ܐܝܟ ܓܪܡܐ ܘܟܟܐ. ܡܘܕܝ ܒܐܡܪܐ؟ ܐܢܐ ܕܘܟܢ̈ܐ ܪܛܝܒܐ ܒܫܪܝ ܒܣܘܪܗܒܐ ܘܒܢܘܬܐ ܛܡܝܡܐ ܐܝܟ ܓܪܡܐ ܘܟܟܐ، ܐܘܦ ܥܒܕ ܩܝܣܐ ܟܕ ܫܩܠܐ. ܕܐܟܝ ܝܠܗ ܫܩܠܐ ܐܢܐ؟ ܡܘܕܝ ܒܐܡܪܐ؟ ܥܕܢܐ ܒܘܫ ܝܪܝܟܬܐ ܕܫܪܝ ܐܘ ܥܦܢܝ، ܐܢܐ ܠܘ ܥܦܢܝ ܚܕܟܡܐ ܡܢ ܐܢܝ ܒܢܘܬܐ ܛܡܝܡܐ ܒܘܫ ܛܡܪܐ ܡܢ ܥܕܢܐ ܝܪܝܟܬܐ. ܥܕܢܐ ܒܘܫ ܝܪܝܟܬܐ ܫܪܝ ܓܘ، ܡܘ ܒܪܐ ܒܝܗ؟ ܦܝܫ ܠܗܘܢ ܛܘܡܪ̈ܐ ܡܢ ܥܕܢܐ ܝܪܝܟܬܐ ܘܦܝܫ ܠܗܘܢ ܐܕܝܘܡ ܡܢ ܚܦܪ̈ܝܬܐ. ܐܟܐ ܡܘܕܝ ܝܠܗ ܒܐܡܪܐ؟ ܢܝܫܐ ܕܗܘ ܚܘܦܛܐ ܡܚܙܚ ܕܐܟܝ ܒܪܝܐ ܝܠܗ ܐܢܝ ܚܦܘܪ̈ܐ. ܥܕܢܐ ܐܡܪܬ ܚܕ ܡܢܕܝ، ܐܢ ܕܘܟܢ̈ܐ ܪܛܝܒ̈ܐ ܕܝܗܝ، ܓܠܕܐ ܦܫܪ ܚܪ ܘܣܦܣ، ܐܝܢܐ ܓܪܡܐ ܘܟܟܐ، ܐܝܢܐ ܐܢܝ ܒܢܘ̈ܬܐ ܛܡܝܡ̈ܐ، ܛܡܝܪ̈ܐ ܓܘ ܥܦܪܐ ܠܐ ܓܠܕܝ ܣܦܣܝ، ܠܐ ܥܦܢܝ ܓܠܕܐ. يمكن ܚܘܠܝ ܠܚܕ ܡܚ ܐܣܟܝܡܐ، ܡܚ ܟܐܦܐ، ܐܡܪܚ ܠܗ ܗܕܝܐ، ܒܫܡܐ ܕܝܗ ܡܘ ܐܡܪܚ ܠܗ؟ ܐܡܪܚ ܠܗ ܚܦܘܪ̈ܐ. ܓܘ ܕܗܘ ܚܘܦܛܐ ܒܚܙܚ ܕܐܟܝ ܒܪܝܐ ܝܠܗ ܫܘܦܐ ܕܝܗ، شكل ܕܝܗ. ܣܢܝܩܐ ܝܘܚ ܕܡܢܝ ܩܛܥܐ ܫܟܪ، ܡܨܦܝܢܬܐ، ܡܝܐ ܫܚܝܢܐ، ܙܥܦܢܬܐ، ܕܒܫܢ̈ܐ ܦܠܣܬܝܟܝ̈ܐ، ܐܓܢܐ ܡܢܐ ܓܘܪܐ. ܐܘܐ ܡܚܙܘܝܐ ܝܠܗ ܚܦܪܐ ܐܬܫܐ ܡܢ ܐܠܡܘܢܝܬ، ܝܠܗ ܐܠܡܘܢܝܬ. ܚܠܙܘܢܝܐ ܛܡܝܡܐ ܝܠܗ، ܐܘ ܚܠܙܘܢ ܪܒܐ ܓܘܪܐ ܝܠܗ، ܠܐ ܝܠܗ ܡܚ ܕܗܕܝܐ ܚܠܙܘܢ̈ܐ، ܐܘ ܕܝܗܘܐ ܚܦܘܪܐ ܝܠܗ ܦܝܫܐ. ܕܗܘ ܚܘܦܛܐ ܐܡܝܪܗ ܣܢܝܩܐ ܝܘܚ ܫܟܪ. ܐܡܝܪܗ ܣܢܝܩܐ ܝܘܚ ܫܟܪ، ܕܒܫܚ ܠܗ ܒܣܘܟܘܬܝܢ. ܣܢܝܩܐ ܝܘܚ ܫܟܪ، ܕܒܫܚ ܠܗ ܒܣܘܟܘܬܝܢ، ܐܘ ܣܘܟܘܬܝܢ ܦܐܫ ܡܚܠܣܬܝܟ، ܟܠܗ ܕܒܫܚ ܠܗ ܬܙܐ، ܡܚܚ ܠܗ ܠܕܗܘ ܫܟܪ، ܒܥܡ ܕܪܚ ܡܬܚ ܠܗ ܓܘ ܨܦܝܢܬܐ، ܘܕܪܚ ܡܝܐ ܫܚܝܢܐ ܒܪܫܗ، ܐܘ ܫܟܪ ܟܠܗ ܦܫܪ، ܒܫܪ ܚܫܒܚ ܠܗ ܐܘ ܐܢܐ أجزاء ܪܟܝܟܐ ܡܢ ܕܐܢܝ ܚܦܘܪ̈ܐ ܝܠܗ ܦܐܫ، ܐܘ ܡܢܕܝ ܩܘܝܐ ܡܚ ܓܪܡܐ ܘܟܟܐ، ܦܐܫ ܠܗ ܒܣ ܐܣܟܝܡܐ ܫܘܦܐ ܕܐܘܐ ܫܟܪ، ܕܐܘܐ ܣܘܟܘܬܝܢ. ܐܝܬܠܢ ܐܝܠܘܦ، ܝܠܦܚ ܡܘ ܝܠܦܚ؟ ܕܐܟܝ ܬܪܨܝ، ܬܪܨܬܐ ܕܚܦܘܪ̈ܐ، ܕܐܟܝ ܬܪܨܝ ܚܦܘܪ̈ܐ، ܚܦܘܪ̈ܐ ܡܘܢܐ. ܚܒܫܐ ܚܕܟܡܐ ܫܘܥܐ ܡܗܕܝܢܐ ܥܠ ܐܝܬܘܬܐ ܒܪܝܐ ܚܝܐ ܚܝܠܐ ܥܠ ܐܪܥܐ ܡܢ ܙܒܢܐ ܥܬܝܩܐ. ܐܝܬܘܬܐ ܡܘܕܝ ܝܠܗ؟ ܚܕܟܡܐ ܫܘܥܐ ܡܗܕܝܢܐ ܥܠ ܐܝܬܘܬܐ، ܝܥܢܝ ܐܝܬ ܓܘ ܒܪܝܐ ܚܝܐ ܚܝܠܐ ܥܠ ܐܪܥܐ ܡܢ ܙܒܢܐ ܥܬܝܩܐ. ܡܘ ܐܡܪܚ ܠܗ؟ ܚܦܘܪ̈ܐ. ܐܢ ܚܦܘܪ̈ܐ ܦܝܫܝ ܚܙܝܐ ܚܘܬ ܛܒܩܐ ܕܐܪܥܐ، ܐܟܐ ܓܘ ܙܘܕܐ ܐܘܐ ܐܟܐ ܦܝܫܐ ܚܙܝܐ ܓܪܡܐ، ܐܟܐ ܦܝܫܐ ܚܙܝܐ ܐܢܐ أصداف ܕܝܗܝ. ܓܘ ܫܘܥܐ ܪܓܠܝܐ ܒܘܫ ܪܒܐ ܦܝܫܐ ܚܙܝܢܐ ܐܢܐ. ܐܝܬܠܢ ܫܘܦܢ̈ܐ ܗܝ ܫܘܦܐ ܡܚ ܐܩܠܐ، ܡܚ ܒܥܝܗܝ، ܠܘ ܦܝܫܢ̈ܐ ܕܝܗܝ، ܐܟܐ ܫܘܦܐ ܪܚܫܬܐ ܕܬܘܠܥܐ ܝܗܘܐ ܒܗܘ ܙܒܢܐ ܩܕܡܝܐ. ܐܟܐ، ܡܐܟ ܕܐܡܪ ܫܘܦܐ ܠܡܘܠܐ ܡܐܟ ܩܝܣ̈ܐ ܘܓܪ̈ܡܐ ܘܫܘܦܐ ܕܐܩܠܐ ܘܐܢܝ ܟܠܗ ܡܘ ܐܡܪܚ ܠܗܢ؟ ܫܘܦܐ ܚܦܘܪܝܐ. ܐܡܪܚ ܠܗܢ ܫܘܦܐ ܚܦܘܪܝܐ. ܐܕܫ̈ܐ ܐܚܪ̈ܢܐ ܐܝܬܠܢ ܡܢ ܚܦܘܪ̈ܐ، ܡܘܕ ܐܕܫ̈ܐ ܐܚܪ̈ܢܐ ܐܝܬܠܢ؟ ܡܚܝܥܝܬܐ ܘܚܝܘܬܐ ܓܘ ܟܗܪܡܢ. ܐܝܐ ܝܗܘܐ ܚܕ مادة ܕܒܘܫܬܐ ܡܢ ܐܝܠܢ̈ܐ ܕܐܢ ܫܢ̈ܐ، ܦܝܫܐ ܝܠܗ حشرة ܓܘܗ ܘܦܝܫܬܐ ܝܠܗ ܕܒܝܫܬܐ ܓܘܗ ܘܡܢ ܐܝܠܢܐ ܕصنوبر ܕܐܢ ܫܢ̈ܐ، ܘܒܪܙܬܐ ܝܠܗ ܦܝܫܬܐ ܝܠܗ ܐܝ مادة ܐܡܪܝ ܠܗ ܟܗܪܡܢ. ܘܦܝܫܐ ܚܙܝܐ ܝܢܐ ܐܘܐ فيلة ܡܡܘܬܐ ܝܠܗ، ܠܐ فيلة، ܕܡܐ ܠفيلة ܓܘ ܬܠܓܐ ܓܡܝܕܐ، ܘܦܝܫܐ ܬܡܐ ܡܐܝ̈ ܫܢ̈ܐ، ܡܠܝܘܢ̈ܐ ܫܢ̈ܐ. ܐܘܐ ܝܗܘܐ ܚܦܘܪܐ. ܩܕܝܡܐ ܚܦܘܪ̈ܐ ܡܘܕܝ ܝܢܐ؟ ܝܢܐ ܦܝܫܢ̈ܐ ܕܪܝܐ ܚܝ̈ܐ ܚܝܠܐ ܡܢ ܙܒܢܐ ܪܚܘܩܐ ܥܠ ܐܪܥܐ. ܬܪܨܝ ܚܦܘܪ̈ܐ ܥܝܕܐܝܬ ܡܢ ܢܘܬ̈ܐ ܛܡܝܡ̈ܐ ܕܝܥܝܬ̈ܐ ܘܚܝܘܬ̈ܐ، ܐܠܐ ممكن ܬܪܨܝ ܐܘܪܚܐ ܐܚܪܢܐ ܣܚ ܐܝܟ ܫܘܦܐ ܕܚܦܘܪ̈ܐ، ܫܘܦܐ ܕܪܚܠܐ. ܚܙܝܬܘܢ ܫܘܦܐ ܚܦܘܪܐ ܡܘܠܐ؟ ܫܘܦܐ ܕܐܩܠܐ، ܫܘܦܐ ܕܪܚܠܐ. ܢܩܥܐ، ܦܪ̈ܬܐ ܘܒܙܥ̈ܐ ܘܬܘܠܥܐ ܝܗܘܝ ܦܘܫܩܐ ܠܡܐ ܕܝܗܘܐ ܚܝܐ ܒܕܥܒܪ. ܡܚܙܘܝܐ ܝܠܗ ܡܘܕܝ ܝܗܘܐ ܚܝܐ ܒܕܥܒܪ. ܕܪܫܐ ܬܪܝ، ܡܐ ܝܠܗ ܫܘܥܐ ܩܦܣܝ ܢܘܛܐ؟ ܕܐܟܝ ܦܝܫܠܗ ܩܦܝܣܐ ܢܘܛܐ؟ ܥܡܠܝܬܐ ܕܬܘܪܨ ܠܗ ܚܦܘܪ̈ܐ ܝܥܝܬ̈ܐ ܘܚܝܘܬ̈ܐ ܡܥܒܕ ܠܗܘܢ ܬܪܨܬܐ ܕܡܥܠܝ ܨܦܝܝ ܒܬܘܩܦܐ ܚܒܫܝ ܐܢܝ ܡܥܠܝ ܥܠ ܫܚܪܐ ܫܘܥܝܐ ܘܢܘܛܐ ܐܢܝ ܬܪܨ ܠܗܘܢ ܡܢ ܦܝܫܢ̈ܐ ܒܪܝ ܚܝ̈ܐ. ܬܪܨܝ ܢܘܛܐ ܓܘ طبقة ܫܘܥܐ ܪܓܠܝܐ. ܐܝܟܐ ܒܘܫ ܦܝܫܝ ܬܪܝܨܐ؟ ܓܘ طبقة ܫܘܥܐ ܪܓܠܝܐ. ܐܘ ܓܘ ܐܗܐ ܚܘܦܛܐ ܒܬ ܡܦܠܚܚ ܡܢܝܢܐ ܦܘܚܡܝܐ ܫܘܥܐ ܬܚܒܐ ܒܘܫ ܨܦܝܝ ܓܘܗ ܓܘ ܩܦܣܬܐ ܕܢܦܛܐ. ܐܢܝ ܫܘܥܐ ܪܓܠܝܐ ܒܘܫ ܝܢܐ ܡܨܝ ܩܦܣܝ ܓܘܗ ܕܝܗ ܢܦܛܐ. ܡܚܙܘܝܐ ܠܢ ܐܟܐ ܐܢܐ ܥܒܕܐ ܚܕ تجربة، ܡܝܐ ܚܕܟܡܐ ܐܕܫ̈ܐ ܕܫܘܥܐ، ܟܐܦܝܐ ܘܪܓܠܝܐ ܘܢܘܪܢܝܐ ܘܕܪܝܐ ܚܕܟܡܐ ܢܦܛܐ ܒܪܫܗ، ܡܚܙܘܝܐ ܐܢܝ ܒܘܫ ܓܠܕܐ ܡܝܨ ܠܗ ܢܘܛܐ. ܫܘܥܐ ܪܓܠܝܐ ܐܝܢܐ ܒܘܫ سهل ܩܐ ܡܝܨܬܐ ܕܢܦܛܐ. ܝܠܗ ܕܐܟܝ ܬܪܨ ܝܩܕܐ ܚܦܘܪܝܐ. ܡܘܕܝ ܝܠܗ ܝܩܕܐ ܚܦܘܪܝܐ؟ ܝܠܗ ܢܘܛܐ ܗܘܦܐ ܟܢܝܐ ܘܫܚܪܐ ܟܐܦܝܐ ܝܠܗ ܡܥܠܝ ܛܡܝܡܐ ܩܪܝ ܝܩܕܐ ܚܦܘܪܝܐ. ܦܝܫܐ ܩܪܝܐ ܐܗܐ ܫܡܐ ܒܣܒܒ ܬܪܨܬܐ ܡܢ ܦܝܫܢ̈ܐ ܒܪܝ ܚܝ̈ܐ ܝܗܘܐ ܚܝܐ ܒܕܥܒܪ. ܝܩܕܐ ܚܦܘܪܝܐ ܡܘܠܐ؟ ܐܢܝ ܚܝܘܬ̈ܐ ܘܝܥܝܬ̈ܐ ܘܐܢܝ ܡܢܕܝܢ̈ܐ ܕܩܒܠܐ ܕܝܕܝ ܗܘܐ ܚܝܐ، ܦܝܫܢ̈ܐ ܒܪܝ ܚܝ̈ܐ، ܦܝܫܐ ܚܘܬ ܐܪܥܐ، ܚܘܬ ܚܕ ܚܠܘܨܝܐ ܘܦܫܝܪܐ ܡܬܘܪܨܐ ܝܢܐ ܡܢܗ ܝܩܕܐ ܚܦܘܪܝܐ. ܝܩܕܐ ܚܦܘܪܝܐ ܐܡܪܐ ܡܚܡܘ ܢܘܛܐ ܘܗܘܦܐ ܟܢܝܐ ܘܫܚܪܐ ܟܐܦܝܐ، ܐܢܝ ܟܠܗ ܝܢܐ ܝܩܕܐ ܚܦܘܪܝܐ. ܐܝܬܠܢ ܢܘܛܐ، ܗܘܦܐ ܟܢܝܐ ܘܫܚܪܐ ܟܐܦܝܐ. ܢܘܛܐ ܡܘܠܐ؟ ܝܠܗ ܝܩܕܐ ܚܦܘܪܝܐ ܒܘܫ ܡܘܦܠܚܐ ܫܘܝܐ ܬܒܝܠܐ، ܝܥܢܝ ܗܘ ܡܢܕܝ ܒܘܫ ܦܝܫܐ ܡܘܦܠܚܐ ܓܘ عالم ܝܠܗ ܢܘܛܐ. ܗܘܦܐ ܟܢܝܐ ܙܐ ܝܠܗ ܗܘܦܐ ܕميثان ܟܐ ܗܘܐ ܥܝܕܐܝܬ ܥܡ ܢܘܛܐ. ܦܐܫ ܡܘܦܠܚܐ ܗܘܦܐ ܟܢܝܐ ܘܙܘܚܐ ܒܪܝܬܐ ܕܬܘܩܦܐ ܟܗܪܒܝܐ ܘܡܫܚܢܬܐ ܘܡܒܫܠܬܐ. ܐܘ ܗܘܦܐ ܟܢܝܐ، ܥܕܢܐ ܦܠܛܝ ܢܘܛܐ ܐܦ ܡܢ ܕܝܗ ܦܠܛ، ܦܐܫ ܡܘܦܠܚܐ ܩܐ ܡܫܚܢܬܐ، ܩܐ ܡܒܫܠܬܐ، ܩܐ ܗܠܬܐ ܕܟܗܪܒܐ، ܟܠ ܚܕ ܡܢܕܝ. ܫܚܪܐ ܟܐܦܝܐ، ܝܠܗ ܡܘܕܝ ܫܚܪܐ ܟܐܦܝܐ؟ ܝܠܗ ܝܩܕܐ ܚܦܘܪܝܐ ܛܡܝܡܐ، ܐܢܝ ܕܦܝܫܐ ܦܝܫܢ̈ܐ ܡܢ ܚܝܘܬ̈ܐ ܘܝܥܝܬ̈ܐ ܡܝ̈ܬܐ، ܓܘ ܡܟܘܣܝܐ ܒܛܝܢܐ ܘܓܘ ܟܐܦܐ ܪܓܠܝܐ ܘܦܝܫܐ ܬܡܐ ܒܫܢ̈ܐ ܚܠܝܨܐ ܘܩܝܕܐ، ܦܝܫܐ ܝܢܐ ܫܚܪܐ ܟܐܦܝܐ. ܡܢ ܡܠܝܘܢ̈ܐ ܫܢ̈ܐ. ܢܘܛܐ ܘܗܘܦܐ ܟܢܝܐ، ܐܟܐ ܡܚܙܘܝܐ ܠܢ ܕܐܟܝ ܝܠܗ مصنع، ܕܐܟܝ ܦܝܫܐ ܦܠܛܐ ܢܘܛܐ ܗܘܦܐ ܟܢܝܐ ܡܢ عمق ܕܐܪܥܐ، ܘܦܠܛܝ ܠܗ ܘܐܣܩܝ طبقة طبقة، ܦܝܫܝ ܡܨܘܦܝܐ، ܠܐ ܝܢܐ ܨܘܦܝܐ، ܚܒܝܛܐ ܝܢܐ ܟܠܗ ܡܝܐ ܘܗܘܦܐ ܘܓܪܝܣ ܘܟܠ ܐܢܝ ܡܢܕܝܢ̈ܐ. ܕܐܟܝ ܦܠܛܝ ܠܗ ܒܚܩܠܐ ܓܘ عمق ܕܝܡܬ̈ܐ، ܓܘ عمق ܕܐܪ̈ܥܬܐ. ܐܝܬܠܢ ܩܕܝܡܐ، ܗܘ ܡܢܕܝ ܫܪܚ ܠܢ ܟܠܗ مختصر مفيد، ܗܘ ܠܐܟܐ. ܟܠ ܡܢ ܫܚܪܐ ܘܢܦܛܐ ܘܗܘܦܐ ܟܢܝܐ ܝܩܕܐ ܚܦܘܪܝܐ ܬܪܝܨܐ، ܝܩܕܐ ܚܦܘܪܝܐ ܡܬܚܐ ܡܠܝܘܢ̈ܐ ܫܢ̈ܐ ܡܢ ܦܝܫܢ̈ܐ ܒܪܝ ܚܝ̈ܐ. ܬܪܨ ܠܗ ܫܚܪܐ ܚܦܘܪܝܐ ܡܢ ܝܥܝܬ̈ܐ ܦܝܫܐ ܡܛܘܡܪܐ ܓܘ ܟܣܝܐ ܐܪܥܝܐ. ܬܪܨ ܠܗ ܢܘܛܐ ܗܘܦܐ ܟܢܝܐ ܡܢ ܒܪܝ ܚܝ̈ܐ ܡܪܘܪܘܢܐ ܘܦܝܫܐ ܡܛܘܡܪܐ ܬܚܘܬ ܝܡܬ̈ܐ ܥܬܝܩ̈ܐ. ܐܘܐ ܝܠܗ ܒܚܬܐ ܕܚܦܘܪ̈ܐ ܘܕܐܟܝ ܝܢܐ ܦܝܫܐ ܚܘܬ ܝܡܐ ܥܬܝܩ̈ܐ ܘܦܝܫܐ ܝܢܐ ܝܩܕܐ ܚܦܘܪ̈ܝܐ، ܢܪܐ ܝܩܕܐ ܚܦܘܪ̈ܝܐ ܬܪܝܨܐ ܝܢܐ ܦܝܫܐ ܒܪܝܐ ܚܝ̈ܐ ܩܕܡܝܐ ܕܚܝܠܗ ܡܠܝܘܢܐ ܫܢ̈ܐ ܚܦܘܪܐ ܝܢܐ ܐܢܝ ܒܪܝܐ ܚܝ̈ܐ ܕܚܝܠܗ ܒܙܒܢܐ ܥܒܝܪܐ ܩܕܡܬܐ ܪܒܐ ܦܝܫܐ ܝܢܐ ܚܦܘܪ̈ܐ.